ܩܕ ܥܕܢܐ ܕܓܘ Google ܡܚܝ ܐܬܘܪ̈ܝܐ، ܫܡܐ ܕܐܫܘܪ ܡܚܝ ܠܗ، ܒܝܕܓܐ ܕܐܬܘܪ̈ܝܐ ܐܬܝܐ. ܝܥܢܝ ܫܡܐ ܕܟܠ ܐܬܪܐ ܕܡܚܝܬܘܢ، ܒܝܕܓܐ ܕܗܘ ܐܬܪܐ ܒܐܬܝܐ ܝܠܗ، Google ܝܗܒܠ ܠܗ ܩܬܢ. ܒܥܝܚ ܗܘ ܡܢܕܝ ܥܒܕܚ ܠܗ ܩܕ ܒܝܕܓܐ ܕܝܢ ܙܐ ܐܬܝܐ ܝܬܒܐ ܓܘ ܪܝܙܐ ܕܐܢܝ ܒܝܕܓܐ. ܐܢܝ ܠܐ ܝܢܐ تبلیغات ܕانتخابات ܩܐ ܕܐܗܐ. ܐܝܬܠܝ ܗܠ انتخابات ܒܐܬܝܐ ܝܠܗ ܚܝܐ ܠܐ ܡܢܕܝ ܫܐ. ܩܐ ܡܢܕܝ ܩܕ ܬܢܘܝܢ ܠܐܝܩܪܘܟܘܢ، ܥܠ ܕܐܢܝ ܒܢܝܬܐ ܝܠܗ ܩܕ ܐܢܝ ܡܢܕܝܢ̈ܐ ܟܠܗ ܚܕܟܡܐ ܓܘܓܐ ܝܢܐ، ܟܠܢ ܓܪܓ ܐܝܕܐ ܓܘ ܐܝܕܐ ܡܬܚ ܩܕ ܠܒܠܚܘܢ ܠܩܕܡܐ. ܠܐ، ܐܢܐ ܠܐ ܡܨܢ ܒܬܠܬܐ ܓܢܝ، ܐܪܒܥܐ ܓܢܝ ܓܘ ܕܦܬܪܝ، ܐܢܝ ܫܘܠܢ̈ܐ ܐܬܢ ܥܒܕܢ ܠܗܘܢ، ܠܒܠܢ ܠܗܘܢ ܠܩܕܡܐ ܩܕ ܐܙܠܝ ܦܨܘܠܝܬܐ ܫܡ. ܠܐܟܐ ܒܝܠܐ ܠܢ ܐܚܢܢ ܚܕ ܕܢܐ ܓܡܥܬܐ ܡܘܬܝܠܢ، ܚܕ ܦܪܨܘܦܐ ܒܫܡܐ ܕܐܓܐ سجاد أميري، ܩܕ ܐܗܐ ܗܡ ܠܫܢܐ ܕܝܢ ܡܩܪܘܝܐ ܓܘ دانشگاه تهران. ܠܐܟܐ ܡܘܬܝܠܢ سخنرانی، ܐܬܐ ܠܗ ܐܗܐ ܦܪܨܘܦܐ ܓܘ ܕܗܝ سخنرانی ܚܕ ܟܡܐ ܡܢܕܝܢ̈ܐ، ܚܕܟܡܐ ܬܫܥܝܬܐ ܐܣܢ ܒܘܬ ܕܘܟܘܢ ܬܫܥܝܬܐ ܕܥܕܬܐ ܕܝܢ، ܗܝܡܢܘܬܐ ܕܝܢ، ܐܝܬܘܬܐ ܕܝܢ، ܟܠܗܘܢ ܬܐ ܐܢܝ ܡܢܕܝܢ̈ܐ ܐܬܐ ܠܗ ܦܨܠܬܐ ܫܘܢܝ. ܟܡܐ ܫܢ̈ܐ مجلس ششم ܐܢܐ ܥܕܢܐ ܕܝܢ ܗܘܐ، ܓܡܥܝܬܐ ܡܘܬܝܢ، ܓܘ ܚܕ ܡܢ ܕܐܢܝ ܓܡܥܝܬ̈ܐ ܪܒܝ ܫܡܥܘܢ ܡܢܝ ܒܝܠܗ. ܝܬܝܒܚ ܗܘܐ ܗܡܙܘܡܐ ܩܕ ܐܚܢܢ ܠܫܢܐ ܐܬܘܪܝܐ ܓܘ دانشگاه ܡܩܪܚ ܠܗ. ܠܐ ܡܘܫܟܚ ܠܢ ܚܕ ܦܪܨܘܦܐ ܩܕ ܗܘܝ ܗܘܐ ܠܗ ܐܢܝ ܕܝܠܝܬ̈ܐ ܩܕ ܐܢܝ ܒܥܝܐ ܝܢܐ، ܐܢܝ ضوابط وشرایط ܕܐܢܝ ܒܥܝܐ ܝܢܐ ܗܘܝ ܗܘܐ ܠܢ ܐܚܢܢ مدرک ܐܝܬܠܢ ܒܘܬ ܕܐܗܐ لیسانس ودكتوراه ܘܡܘܕܝ ܗܘܝ ܗܘܐ ܠܗ ܘܒܠܕܘܬܐ ܡܨܚ ܥܒܕܚ ܗܘܐ، ܠܐ ܡܘܬܝ ܠܢ. ܒܟܠܗ ܗܕܝܪܘܬܐ ܕܐܝܬ ܗܘܐ. ܚܘܬ ܫܢܬܐ ܒܝܢܝ ܠܐܟܐ ܡܢ ܪܒܐ ܦܪ̈ܨܘܦܐ ܕܓܘ ܡܠܬܢ ܐܝܬܠܢ، ܩܕ ܐܢܝ ܦܪ̈ܨܘܦܐ ܡܫܡܗܐ ܒܝܢܐ، ܚܕ ܕܢܐ ܟܢܘܫܬܐ ܕܠܫܢܐ ܡܘܬܝ ܠܢ ܓܘ ܐܘܪܡܝ ܓܘ ܬܠܬܐ ܝܘܡܢ̈ܐ، ܩܕ ܒܠܟܐ ܙܘܕܐ ܡܢ 20 ܦܪܘܦܣܘܪ ܩܕ ܐܚܢܢ ܐܝܬܠܢ ܒܚܝܐ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܕܢܫܓܗ̈ܐ ܡܩܪܘܝܐ ܝܢܐ ܠܫܢܐ ܕܝܢ، ܐܢܝ ܐܬܐ ܠܗܘܢ ܬܠܬܐ ܝܘܡܢ̈ܐ ܚܕ ܓܡܥܬܐ ܪܒܐ ܨܦܝܝ ܐܝܟܢܝܘܬܐ ܝܠܗ. ܘܗܪ ܐܢܝ ܓܡܥܝܬ̈ܐ ܒܝܠܗܘܢ ܥܠܬܐ ܩܕ ܡܢܝ ܟܫܬܐ ܥܒܕ ܠܗ دانشگاه برلین، ܩܕ ܚܝܫܢ ܓܘ دانشگاه برلین ܚܡܐ ܕپروفسور ܫܒܘ ܛܠܝܐ ܬܡܐ سخنرانی ܒܝܠܗ ܒܘܬ ܚܝܘܬܢ، ܒܘܬ ܠܫܢܢ، ܡܩܪܝܬܢ، ܐܝܟܢܝܘܬܐ، ܐܗܘܠܬܐ ܕܐܝܬܠܢ ܠܐܟܐ ܬܡܐ ܓܘ دانشگاه، ܐܝܐ ܗܡܙܡܬܐ ܒܝܠܗ ܐܢܐ ܡܘܕܝ ܙܘܒܢ ܬܡܐ. ܪܒܐ کنفرانس، سمینارهای ܦܪ̈ܝܫܐ ܦܪ̈ܝܫܐ ܓܘ ܕܘܢܝܐ ܗܘܝܐ ܝܢܐ ܡܢ ܓܒܐ ܕمجلس، ܫܘܪܟܐ ܒܝܢ 13 ܗܠ ܒܕܐܗܐ ܝܪܚܐ، ܬܫܥܐ ܝܘܡܢ̈ܐ ܐܚܪ̈ܢܐ، ܒܬ ܐܙܠܢ ܐܣܦܢܝܐ، ܬܠܬܐ ܓܢܝܗܝ ܡܢ مجلس، ܒܬ ܐܙܠܚ ܐܢܐ ܩܐ ܝܘܡܐ ܕܝܗܘܕܝ̈ܐ ܡܢ ܚܕ ܕܢܐ ܡܫܠܡܢܐ، کنفرانس أدیان و صلح ܝܠܗ. ܩܕ نمایندگان ܕمجلس ܟܠ ܕܘܢܝܐ ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܓܡܥܝ ܥܠ ܕܐܗܐ ܗܘܝ ܠܗܘܢ ܚܕ ܡܢ ܗܡܙܡܢ̈ܐ ܐܢܐ ܝܘܢ ܬܡܐ ܩܕ ܐܣܠܢ صلح ܘܠܡܒܕܐ إيمان ܕܐܟܝ ܝܠܗ ܓܘ ܗܝܡܢܘܬܐ ܡܫܝܚܝܬܐ. ܪܒܐ ܬܦܩܝܬ̈ܐ ܒܝܠܗ ܒܡܫܬܐܠܢ̈ܐ ܕܚܕܟܡܐ ܐܬܪ̈ܘܬܐ ܓܘ ܐܬܪ̈ܘܬܐ، ܡܟ ܥܝܪܩ، ܣܘܪܝܐ، ܪܘܣܝܐ، ܐܪܡܢܣܬܢ، ܓܘܪܓܣܬܢ، ܐܠܡܢ، ܗܘܠܢܕ، ܐܘܣܬܪܠܝܐ، ܐܘܬܪܝܫ، ܠܒܢܢ. ܓܘ ܕܐܢܝ ܐܬܪ̈ܘܬܐ ܒܝܠܗ ܬܦܩܝܬ̈ܐ. ܘܡܢ ܡܫܬܐܠܢ̈ܐ ܕܐܢܝ ܐܬܪ̈ܘܬܐ ܒܝܠܗ ܗܡܙܡܬܐ ܬܝܒܬܐ، ܘܟܠܗ ܗܡܙܡܝܬ̈ܐ ܒܝܢܐ ܥܠ ܒܢܝܬܐ ܕܩܨܬܐ ܕܡܠܬܢ، ܣܗܡܐ ܙܘܕܐ ܕܗܡܙܡܝܬ̈ܐ ܓܘ ܕܐܢܝ ܓܡܥܝܬ̈ܐ ܒܝܠܗ ܚܘܝܕܐ ܬܒܝܠܝܐ ܐܬܘܪܝܐ. ܚܕ ܬܪܝ ܕܐܢܝ ܟܬܒ̈ܐ ܒܘܬ ܚܘܝܕܐ ܬܒܝܠܝܐ ܐܬܘܪܝܐ ܒܨܠܘܢܐ ܝܘܚ. ܚܕ ܟܠܗ ܩܛܢܡܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܗܠ ܦܪܩܬܐ ܕܟܘܢܓܪܝܐ ܕ27، ܩܕ ܐܗܐ ܩܐ ܟܘܢܓܪܝܐ ܕ28 ܒܨܠܘܢܐ ܝܘܚ ܗܘܐ. ܘܥܒܘܕܝܬ̈ܐ ܕܩܕ ܥܒܝܕܢ ܗܘܐ ܐܢܐ ܡܐܟ ܡܫܬܐܠܢ̈ܐ ܚܘܝܕܐ ܬܒܝܠܝܐ ܐܬܘܪܝܐ، ܐܓܪ̈ܝܬܐ، ܟܬܒܝܬ̈ܐ، ܬܦܩܝܬ̈ܐ، ܫܪܟܐ ܥܒܘܕܝܬ̈ܐ. ܒܕܘܡܝܐ ܕܪܘܣܝܐ ܬܦܩܬܐ ܗܘܝܐ ܠܝ، ܛܠܝܒܢ ܡܢܗ ܩܕ ܟܘܢܓܪܐ ܗܘܐ ܠܢ، ܐܡܝܪܢ ܓܘ ܫܢ̈ܐ ܕܒܐܬܝܐ ܝܠܗ ܟܐ ܡܨܝܬܘܢ ܡܬܝܬܘܢ ܠܗ. ܡܢ ܦܘܬܝܢ ܗܘܝܐ ܠܝ ܗܡܙܡܬܐ ܥܠ ܒܢܝܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܡܢ ܒܫܐܪ ܐܣܕ ܬܦܝܩܢ ܒܪܐܝܣ ܕܡܓܠܣ ܕܣܘܪܝܐ، ܩܕ ܝܠܗ ܚܕ ܕܢܐ ܟܪܣܛܝܢܐ، ܬܦܩܬܐ ܗܘܝܐ ܠܝ ܒܝܗ، ܡܝܫܝܠ ܥܘܢ ܬܦܩܬܐ ܗܘܝܐ ܠܝ، ܐܠܥܒܕܝ ܬܦܩܬܐ ܗܘܝܐ ܠܝ، ܘܪܒܐ، ܠܡܒܘܕܐ ܪܐܝܣ ܕܡܓܠܣ ܕܐܪܡܢܣܬܢ، ܓܘܪܓܣܬܢ، ܟܠܗ ܐܢܝ ܐܚܘܠܬ̈ܐ ܬܦܩܝܬ̈ܐ ܕܝܢܐ ܚܝܫܢܐ. ܪܒܐ ܡܢ ܕܐܢܝ ܐܬܪ̈ܘܬܐ ܕܩܕ ܡܘܕܟܪܐ ܠܝ، ܓܘܝܗܝ ܗܘܝܐ ܠܝ ܗܡܙܡܝܬ̈ܐ ܬܦܩܝܬ̈ܐ ܒܐܬܘܪܝܬ ܕܐܝܬܠܢ ܬܡܐ ܒܚܝܐ. ܗܘܝܐ ܠܝ ܗܕܟܐ ܓܡܥܝܬ̈ܐ، ܚܕ ܕܢܐ ܓܡܥܝܬܐ ܓܘ ܣܘܝܕ ܐܝܬ ܗܘܐ ܠܝ، ܝܘܡܐ ܕܚܕܒܫܒܐ ܕܐܘܫܥܢܐ ܗܘܐ، ܩܕ ܪܒܝ ܩܫܐ ܩܢܫ ܟܠ ܡܘܕܝ ܠܗ ܒܬܪ ܪܙܐ ܦܪܩ ܠܗ ܝܬܒܝܬܘܢ، ܡܝܩܪܐ ܝܘܢܬܢ ܕܗܘܝ ܠܗ ܗܡܙܡܬܐ. ܙܘܕܐ ܡܢ 600 ܓܢܗ ܐܢܫ̈ܐ ܬܝܒ̈ܐ ܗܘܘ ܬܡܐ. ܗܘܝܐ ܠܗ ܗܡܙܡܬܐ، ܗܓܝܬܐ ܣܪܒܬܐ، ܡܢ ܟܠ ܕܐܢܝ ܐܬܪ̈ܘܬܐ، ܝܥܢܝ ܗܝ ارتباط، ܗܘ ܝܣܘܪܐ، ܗܝ ܝܗܒܠܬܐ ܫܩܠܬܐ، ܠܒܠܘܟ ܠܩܕܡܝܐ ܩܕ ܐܬܝܐ. ܐܝܢܐ ܚܕܟܡܐ ܡܢܕܝܢ̈ܐ ܬܘܚܡܢܝ ܩܕ ܐܚܢܢ ܒܡܚܠܬܐ ܙܬܢܐ، ܥܕܢܐ ܥܒܪܝ ܓܘ مجلس، ܛܠܒܬܐ ܗܘܐ ܠܗ ܩܕ ܐܚܢܢ ܓܪܓ ܠܐܟܐ ܐܡܝܪܝ ܡܠܝܐ ܕܝܗܒܚ ܓܗܐ ܡܠܝܬܢ ܫܩܠܚ. ܐܗܐ ܬܘܢܝܐ ܠܝ ܩܕ ܫܡܝܥܐ ܠܘܟܘܢ. ܥܠ ܕܐܝܐ ܒܢܝܬ ܪܒܐ ܦܨܠܝܬ̈ܐ ܫܘܢܝ.